ܗܕܐ ܡܦܪܓܘܬܢ ܠܬܦܩܬܐ ܕܒܢܝ̈ ܥܡܢ ܐܬܘܪܝܐ ܟܠܕܝܐ ܕܦܪܢܣܐ، ܥܡ ܕܬܘܬܢܘܬܐ ܡܪܝ ܠܘܝܣ ܪܦܐܝܠ ܩܕܡܝܐ ܣܟܘ، ܦܛܪܝܪܟܝܣ ܕܥܕܬܐ ܟܠܕܝܬܐ ܕܒܒܠ، ܘܡܪܝ ܝܘܣܦ ܬܐܘܡܐ ܐܦܣܩܘܦܐ ܕܥܕܬܐ ܟܠܕܝܬܐ ܓܘ ܟܪܟܘܟ ܒܥܝܪܩ. ܐܕܝ ܬܦܩܬܐ ܝܗܘܐ ܒܘܬ ܡܫܬܐܣܬܐ ܕܐܝܣܪܐ ܟܠܕܝܐ، ܘܒܪܐ ܠܗ ܓܘ ܐܘܢܐ ܪܒܐ ܕܥܕܬܐ ܕܡܪܝ ܬܐܘܡܐ ܫܠܝܚܐ ܓܘ ܣܪܣܝܠ. ܒܣܝܡܐ ܐܒܘܢܐ، ܥܡ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܐܬܐ ܠܘܟܘܢ، ܘܬܐ ܐܕ ܪܒܝܛܐ ܐܣܘܪܐ ܟܠܕܝܐ ܫܩܠ ܐܘܪܚܗ ܐܕ ܡܟܡܠ ܐܕ ܡܫܬܐܠܢܘܬܐ ܕܥܕܬܐ. ܝܥܢܝ، ܐܕ ܐܣܘܪܐ ܟܠܕܝܐ، ܪܒܝܛܐ ܕܟܠܕܝܢ̈ܐ، ܠܟܠܕܝܢ، ܠܐ ܝܠܗ ܕܐܟܝ ܟܚܐ، ܘܠܐ ܝܠܗ ܬܡܡ ܐܚܢܝ ܟܡ ܚܘܬܘ ܦܘܠܓܐ. بالعكس، ܟܒܝܪܐ ܐܚܢܝ ܪܫܘ ܘܦܬܝܚܐ ܝܘܚ، ܐܚܢܝ ܚܕ ܐܘܡܬܐ ܝܘܚ، ܚܕ ܥܡܐ ܝܘܚ. ܐܠܐ ܡܐ ܥܒܕܘܟ، ܐܝܬܠܢ ܫܡܢ̈ܐ، ܝܥܢܝ، ܫܡܢ̈ܢ ܦܪ̈ܝܫܐ ܝܠܗ، ܫܡܢ̈ܢ ܦܝܫܬܐ ܕܪܝܐ ܚܕ ܒܬܪ ܐܚܪܢܐ، ܝܥܢܝ. ܚܘܝܕܐ، ܐܚܢܝ ܛܠܒ ܠܢ ܚܘܝܕܐ ܕܥܕܬܐ ܕܝܢ ܘܕܝܘܡܐ، ܚܘܝܕܐ ܡܒܝܢܐ، ܝܥܢܝ ܩܨܐ ܪܚܘܩܐ ܝܠܗ. ܛܠܒ ܠܢ ܗܡ ܚܘܝܕܐ ܕܫܡܐ، ܟܠ ܕܐܗܐ ܠܐ ܒܪܐ ܠܗ ܕܚܘܝܕܐ ܕܫܡܐ. ܐܕܝܘܡ ܐܢ ܒܪܐ ܟܒܘܟ ܚܘܝܕܐ ܗܘܐ، ܓܪܓ ܟܠܢ ܗܘܚ ܡܪܘܬܘܟܣܐ ܘܗܘܐ ܠܢ ܚܝܠܐ ܕܐܝܒܢ ܡܥܬܘܚ ܡܢ ܕܚܕܕܐ ܘܥܒܕܘܟ اتفاقܘܬܐ، ܝܢ ܠܥܕܬܐ، ܕܥܕܬܐ ܗܘܚ، ܥܕܬܐ ܗܘܚ، ܕܐܟܝ ܡܪܢ ܡܨܘܠܐ ܠܗ، ܘܐܕܝܘܡ ܐܝܬ ܣܢܝܩܘܬܐ، ܘܗܘܚ ܗܡ ܕܪܚ ܦܝܫܚ ܚܕ ܥܡܐ. ܝܥܢܝ ܬܫܥܝܬܐ ܠܝܬ ܗܘܐ ܕܪܥܫܬܐ. ܐܢܐ ܟܠܕܢܝܐ، ܐܢܐ ܐܬܘܪܢܝܐ، ܐܢܐ ܣܘܪܝܝܐ، ܟܠܢ ܐܡܪܝ ܗܘܐ ܫܡܢ ܡܫܝܚܝܐ ܗܘܐ، ܝܥܢܝ ܡܫܝܚܝܐ. ܐܝܡܢ ܐܬܐ ܠܗ ܢܘܟܪܝܐ، ܚܕ ܣܗܡܐ ܡܢ ܥܕܬܐ ܕܡܕܢܚܐ، ܫܡܗ ܥܕܬܐ ܕܡܕܢܚܐ ܝܗܘܐ، ܚܕ ܣܗܡܐ ܦܝܫܠܗ ܩܬܘܠܝܩܝܐ ܒܫܢܬܐ ܕ1441 ܓܘ ܩܘܦܪܘܣ، ܙܝܠܗ ܗܘܐ ܡܢ ܐܝ ܐܪܙܘܢ، ܩܪܝܒܬܐ ܡܢ ܬܘܪܟܝܐ. ܬܡܐ ܦܝܫܠܗ ܩܬܘܠܝܩܝܐ، ܕܪܐ ܫܡܐ ܟܠܕܝܐ. ܕܪܐ ܫܡܐ ܟܠܕܝܐ ܣܒܒ ܗܘ، ܝܥܢܝ، ܐܢܐ ܟܠܕܝܐ، ܝܥܢܝ، ܠܝܬ ܠܗܘܢ ܚܕ ܐܣܘܪܐ ܥܡ ܕܟܠܕܝܐ ܕܒܒܠ ܘܐܘܪ ܘܡܢܕܝ، ܝܥܢܝ. ܕܐܟܝ ܕܐܕܝܘܡ ܗܡ ܐܚܘܢܘ̈ܬܢ ܐܬܘܪ̈ܢܝܐ، ܝܥܢܝ، ܕܥܕܬܐ ܕܡܕܢܚܐ، ܫܡܝܗܝ ܐܬܘܪ̈ܢܝܐ. ܠܐ ܝܠܗ ܐܢܐ ܐܬܘܪ̈ܢܝܐ ܕܢܝܢܘܐ ܘܫܠܡܢܣܪ ܘܣܢܚܪܝܒ ܘܡܢܕܝ. ܐܕܝܘܡ ܠܐ ܝܕܥܚ، ܝܥܢܝ، ܓܪܓ ܐܕ ܡܢܕܝ ܦܐܫ ܕܪܝܣܐ ܒܝܘܠܦܢܐ ܘܗܕܟ. ܟܒܝܪܐ، ܝܥܢܝ، ܓܗܬܐ، حتى ܐܢܐ ܐܡܝܪܝ، ܫܘܕ ܟܦܫܘܟ ܘܡܚܝܕܘܟ ܘܓܘ ܚܕ ܫܡܐ. ܫܘܕ ܗܘ ܟܐܦܐ، ܝܥܢܝ. ܐܕܝܘܡ، لأن ܐܕܝܘܡ ܐܚܢܝ، ܝܥܢܝ، ܟܒܝܪܐ ܒܨܘܪܐ ܝܘܚ، ܙܥܘܪܐ ܝܘܚ، جماعة ܐܟܐ ܘܬܡܐ. ܐܢ ܠܐ ܡܚܝܕܘܟ ܠܐ ܗܘܐ ܠܢ ܕܘܟܬܐ ܒܕ ܐܬܪܐ، ܝܥܢܝ. ܝܥܢܝ ܡܢ ܐܕ ܒܠܐ ܐܚܘܢܘ̈ܬܢ ܐܬܘܪ̈ܢܝܐ ܒܘܫ ܝܠܗ ܡܛܘܟܣܐ سياسياً، ثقافياً، ܝܥܢܝ ܗܡ اجتماعياً، ܐܝܬܠܗ ܡܘܬܒܐ ܐܬܘܪܢܝܐ، ܐܝܬܠܗ ܓܒ̈ܐ، ܐܝܬܠܗ ܐܚܢܝ ܟܠܕܝܐ، ܟܒܝܪܐ ܐܝܟܠܢ ܓܡ ܓܘ ܝܘܠܦܢܐ، ܘܗܡ ܓܘ ܚܝ̈ܐ ܕܝܢ، ܝܥܢܝ، ܘܐܚܢܝ ܗܡ ܒܕܐܝܡܘܬܐ ܛܝܘܥܐ ܝܘܚ ܗܘܐ ܠܫܘܠܛܢܐ ܐܝܟܐ ܙܠܢ. ܐܕܝܘܡ ܦܝܫܬܐ ܪܥܫܬܐ ܗܡ ܕܦܠܚܘܚ ܬܐ ܥܡܐ ܕܝܢ، ܐܟܠܘܟ ܓܡ ܕܗܘܐ ܠܢ ܚܕ ܕܘܟܬܐ. ܘܣܢܝܩܐ ܝܘܚ ܒܘܪܒܙܠܢ ܒܕܘܢܝܐ ܐܕܝܘܡ. ܝܥܢܝ ܣܢܝܐ ܝܗܘܐ، ܐܘ ܟܠܗ ܟܠܕܢܝܐ ܝܗܘܐ ܓܘ ܥܝܪܩ. ܬܓܒܪܬܐ ܕܝܗ ܒܘܫ ܣܢܝܐ ܝܗܘܐ ܡܢ ܕܐܗܐ. ܕܐܗܐ ܗܝ ܬܓܒܪܐ ܒܟܠ ܥܠܡܐ. ܐܢܐ ܝܥܢܝ ܪܓܫܠܢ ܐܚܢܝ ܥܡ ܕܐܦܣܩܘܦܐ ܕܝܢ ܡܝܘܩܪܐ، ܪܓܫܠܢ ܕܥܒܕܘܟ ܚܕ ܟܝܢܐ ܐܘܡܬܢܝܐ، ܝܥܢܝ ܥܠܡܢܝܐ، ܡܢ ܐܢܫ̈ܐ ܕܝܢ ܕܐܢܝ ܦܠܚܝ ܒܐܕ ܒܠܐ، ܒܐܕ ܫܘܠܐ، ܘܐܚܢܝ ܛܪܘܚ ܦܠܚܘܚ ܒܫܟܒܐ ܫܘܠܢ̈ܐ ܕܥܕܬܐ ܘܕܪܘܚܐ، ܕܚܕܝܠܗ ܩܪܝܬܐ ܕܝܗ. أكيد ܫܡܐ ܕܪܒܝ ܛܥܡ ܐܘ ܠܝ، ܝܥܢܝ ܡܐ ܫܡܐ ܕܪܚ، ܐܚܢܝ ܫܡܐ ܕܝܢ ܥܕܬܐ ܕܟܠܕܝ̈ܐ. ܐܚܢܝ ܠܐ ܝܘܢ ܕܪܚ ܚܕ ܫܡܐ ܐܚܪܢܐ، ܝܥܢܝ. ܠܐ ܝܘܢ ܕܪܚ ܚܕ، ܝܥܢܝ رابطة ܟܠܕܘ ܐܫܘܪܝܐ، ܣܘܪܝܢܝܐ، ܝܢ ܐܫܘܪܝܐ، ܝܢ ܐܢܝ ܐܝܬܠܗ، ܝܥܢܝ. ܠܐ ܦܝܫܐ، ܦܪܝܬܐ. ܐܕܝܘܡ ܐܚܢܝ ܥܒܕ ܠܢ ܐܕ رابطة. ܐܚܘܢܘ̈ܬܢ ܐܬܘܪ̈ܝܐ ܥܒܕ ܠܗ رابطة. ܚܕ ܝܘܡܐ ܒܟܡܫܐ ܦܝܫܐ ܚܕ. ܒܣ ܟܒܥܐ ܠܗ ܙܒܢܐ، ܟܒܥܐ ܠܗ ܗܡ ܐܢܫ̈ܐ ܕܡܗܝܪܝ ܠܐܕ ܡܢܕܝ، ܦܠܚܝ ܠܐܕ ܡܢܕܝ. ܦܕܐܗܐ ܛܠܝܒܐ ܝܠܗ ܡܢܢ ܐܚܢܝ ܕܥܒܕܚ ܐܕ رابطة ܘܡܐ ܩܕ ܐܝܒܢ، ܘܝܐ ܠܐ ܝܠܗ ܕܪܩܘܒܠ ܕܫܘܚܐ، ܝܥܢܝ. ܫܘܬ ܦܐܫ ܫܡܐ رابطة ܟܠܕܝܬܐ، لكن ܐܚܬܘܢ ܦܪܢܣܐ ܝܘܬܘܢ ܝܠܝܦܐ ܫܡܐ ܐܚܪܢܐ، ܐܣܝܪܘ ܟܠܕܝܢܝܐ. ܐܚܢܝ ܒܕܫܢܬܐ ܗܡ، ܐܝܡܢ ܒܪܐ ܠܗ la constitution عراقية، ܒܪܐ ܠܗ دستور العراق، ܦܝܫ ܗܘܐ ܠܗ ܚܕ اتفاق ܬܡܐ، ܦܐܫ ܗܘܐ ܐܕ ܫܡܐ، ܗܘܐ ܠܗ، ܝܥܢܝ، ܩܒܝܠܐ ܡܢ ܟܠܝܗܝ، ܡܢ ܟܠܕܝ̈ܐ ܘܡܢ ܐܬܘܪ̈ܝܐ، حتى ܡܢ ܣܘܪ̈ܝܝܐ. بعدين ܦܪܫ ܠܗ، ܝܥܢܝ، ܠܐ ܩܒܠ ܠܗ، ܠܐ ܩܒܠ ܠܗ، ܘܕܝܪܐ ܝܢ ܟܠܕܝ̈ܐ ܘܐܫܘܪ̈ܝܐ. ܒܣ ܒܐܕ، ܝܥܢܝ، ܒܐܕ ܙܒܢܐ، ܒܐܕ ܥܕܢܐ، ܐܚܢܝ ܓܪܓ، ܝܥܢܝ، ܡܐܣܣܚ ܐܕ رابطة ܒܗܘܝܐ ܒܥܠܡܐ ܟܠܗ، ܠܐ ܣܢܝܩܐ ܝܘܚ ܠܗ. ܝܥܢܝ، ܐܚܢܝ ܒܓܢܢ ܠܐ ܒܢܐ ܠܘܚ ܡܢܕܝ. ܐܚܢܝ ܠܝܬ ܠܢ خاصة، ܝܥܢܝ، ܠܝܬ ܠܢ خاصة. ܝܥܢܝ، ܙܝܠܝ ܙܝܪܝ ܠܝ ܐܢܐ ܡܪܥܝܬܐ ܘܡܬܘܬܐ ܕܝܠܗ ܝܢܐ ܒܛܘܪܐ. ܡܢ ܕܫܬܐ ܚܘܠ ܒܝܢܨܘܪ، ܒܥܩܪܐ، ܘܒܥܡܕܝܐ، ܘܒܙܟܘ، ܘܟܠܗ ܝܥܢܝ. ܦܩܝܪ̈ܐ، ܝܥܢܝ، ܠܝܬ ܠܗ ܡܪ̈ܘܬܐ، ܝܥܢܝ، ܠܝܬ ܠܗ ܡܪ̈ܘܬܐ. ܐܢ ܗܘܐ ܠܗ ܡܪ̈ܘܬܐ، ܟܠܗ ܕܫܬܐ ܕܢܝܢܘܐ ܐܕܝܘܡ ܗܘܝܐ ܗܘܐ ܚܕ ܡܢܕܝ ܐܚܪܢܐ. ܗܘܝܐ ܗܘܐ ܚܕ ܡܢܕܝ ܐܚܪܢܐ. حتى ܕܐܢܝ ܐܝܬ ܠܗ ܦܪ̈ܐ، ܙܝܠ ܠܗ ܥܒܕ ܠܗ ܚܕ معمل ܓܘ ܝܡܐ، ܝܢ ܒܩܘܦܪܘܣ، ܝܢ ܒܐܘܪܕܢ، ܠܐ ܐܬܐ ܠܗ ܥܒܕ ܠܗ ܡܬܘܬܐ ܕܝܗ، ܒܐܬܪܐ ܕܝܗ، ܕܘܟܢܐ ܕܝܗ، ܩܕ ܐܢܫ̈ܐ ܦܠܚܝ، ܐܢܫ̈ܐ ܗܘܐ ܠܗ ܚܕ ܦܘܪܣܐ، ܗܘܐ ܠܗ ܚܕ ܡܢܕܝ، ܝܥܢܝ. ܝܥܢܝ ܐܚܢܝ ܬܐ مستقبل ܕܝܢ ܙܒܢܐ ܕܐܬܐ ܓܪܓ ܗܘܐ ܠܢ ܚܕ ܛܟܣܬܐ ܕܗܝ ܒܐ ܥܒܕܐ ܟܒܝܪܐ ܫܘܠܐ، ܝܥܢܝ ܐܚܢܝ حتى ܠܐ ܝܘܚ ܕܪܩܘܒܠ ܓܒ̈ܐ، ܝܥܢܝ ܐܚܢܝ ܕܢ ܓܒ̈ܐ، ܝܥܢܝ ܓܒ̈ܐ ܐܬܘܪ̈ܝܐ، ܝܥܢܝ تقريبا ܟܠܗ ܓܒ̈ܐ ܗܕܟ ܐܬܘܪ̈ܝܐ ܗܝܟ، ܝܥܢܝ ܐܝܬܠܗ ܒܘܫ ܬܫܥܝܬܐ ܒܗܘ ܡܢܕܝ، ܐܝܬܢܝܐ ܓܒܐ ܕܝܡܘܩܪܛܝܐ ܟܠܕܢܝܐ، ܠܐ ܝܕܥܢ ܟܡܐ ܡܢܕܝ ܠܐ، ܝܥܢܝ ܠܝܬ ܠܗ ܚܕ ܗܕܟ دعم ܕܥܒܕ ܚܕ ܡܢܕܝ ܦܪܝܫܐ، ܝܥܢܝ. ܐܝܒܗ ܐܚܘܢ ܢܛܪܘܬܘܢ ܟܬܒܝ ܗܘܝ ܐܣܝܪܘ ܟܠܕܝܢ̈ܐ، ܠܝܬ، ܝܥܢܝ ܠܝܬ ܡܢܕܝ ܕܪܩܘܒܠ ܡܢܕܝ، ܝܥܢܝ. ܐܠܐ ܐܝܐ رابطة، رابطة ܕܟܠܕܝ̈ܐ ܝܠܗ، ܘܐܝܐ ܒܥܒܕܐ collaboration، ܝܥܢܝ تعاون، ܥܡ ܕܟܠܗ ܐܚܪ̈ܢܐ، ܝܥܢܝ، ܥܡ ܕ les autres sociétés، جمعيات ܐܚܪ̈ܢܐ، ܥܡ ܕܐܬܘܪ̈ܝܐ، ܥܡ ܕܣܘܪܝܢ، ܘܠܐ، ܝܥܢܝ ܠܐ ܥܒܕܚ، ܝܥܢܝ ܐܚܢܝ ܠܐ ܙܐ ܗܘܐ ܠܢ ܟܘ ܡܢܕܝ. ܐܕܝܘܡ ܒعراق ܟܠܗ، ܝܥܢܝ، محاصصة ܝܠܗ، ܝܥܢܝ. ܫܪܐ ܝܠܗ ܕܫܘܠܛܢܐ ܘܠܦܪܐ، ܝܥܢܝ. ܝܥܢܝ، ܐܕܝܠܗ ܬܡܐ، ܝܥܢܝ، ܟܒܝ ܗܘܝ وزيرܐ، ܟܒܝ ܗܘܝ برلمان، ܟܒܝ ܗܘܝ ܠܗ ܦܪܐ، ܟܒܝ ܗܘܝ ܠܗ ܟܠܗ مشاريع، projet، ܐܢܝ ܫܩܠܝ ܠܗ، ܐܚܢܝ ܟܘ ܡܢܕܝ ܠܐ ܡܛܐ ܠܢ. ܐܠܐ ܐܚܢܝ ܙܠܐ ܝܢܐ ܘܛܠܒܘܚ ܩܐ ܥܕܬܐ ܘܓܗܬܐ ܘܫܪܐ، ܟܘ ܡܢܕܝ ܠܐ ܚܙܚ. ܟܘ ܡܢܕܝ ܠܐ ܚܙܚ، ܝܥܢܝ. ܕܐܗܐ ܐܢܐ ܒܬ ܣܘܪ̈ܝܐ ܦܝܫ ܠܗ ܫܩܝܠܐ ܡܢ ܕܐܢܐ ميليشيات، ܝܥܢܝ، خاص ܒܓܕܕ ܘܕܘܟܢ̈ܐ ܐܚܪ̈ܢܐ، ܠܐ ܐܚܢܝ ܙܠܢ ܓܒ رئيس الوزراء ܘܚܕ لجنة ܘܛܠܒ ܠܢ ܡܢ ܐܢܫ̈ܐ ܕܡܝܬܝ أوراق ܕܝܗ، ܙܠ ܗܘܐ ܠܗ، ܝܥܢܝ. ܡܢ ܗܘܝܐ ܐܝܐ la Ligue chaldéenne، رابطة، ܐܝܐ ܒܙܠܐ ܘܥܒܕܐ suite، ܝܥܢܝ متابعة، ܘܒܐܟܠܐ ܓܡ ܘܫܩܠܐ ܗܕܟ موقف. ܕܐܗܐ ܐܝܬܢ انتخابات، ܝܥܢܝ، ܙܝܠ ܒܪܐ élection. ܕبرلمان، ܗܡ مجلس ܕمحافظة، ܐܠܡܠܐ ܗܘܐ ܠܢ ܐܩܪܐ ܟܡܐ ܐܢܫ̈ܐ ܛܒ̈ܐ، ܨܦܝ̈ܐ، ܟܒܝ ܥܕܬܐ ܕܝܗܝ، ܟܒܝ ܥܡܐ ܕܝܗܝ، ܟܒܝ ܛܒܬܐ ܕܝܗܝ، ܝܥܢܝ ܟܒܝܪܐ ܚܝܪܘܟ، ܝܥܢܝ ܒܣ ܐܡܪܢ ܠܘܟܘܢ، ܚܕܟܡܐ ܡܢ ܕܐܢܐ ܥܝܫܝ ܠܝ. ܒܐܬܝ ܚܕܟܡܐ، ܒܐܬܐ ܚܕ ܐܒܐ ܐܡܪ، ܐܢܐ ܟܒܝܢ ܒܠܟܐ ܐܝܬ ܡܪܫܚܬܝ ܘܣܢܕܬܝ، ܕܦܝܫܢ ܐܢܐ بالبرلمان، لأن ܐܢܐ ܐܢ 60 ܫܢ̈ܐ، ܗܘܠܝ ܡܦܠܚܐ ܠܝܬ ܠܝ ܒܝܬܐ. ܒܠܟܐ ܗܘܐ ܠܝ ܚܕ ܒܝܬܐ. ܡܝܛܐ ܠܗ ܐܢܐ ܠܝ ܠܝ 30 ܫܢ̈ܐ. ܐܝܬ ܠܝ ܒܠ ܦܝܫܬ ممثل ܕܝܢ، ܕܗܘܐ ܠܘܟ ܬܐ ܓܢܘܟ ܚܕ ܛܒܬܐ. ܐܝܬ ܠܐ ܙܐ ܦܠܚܬ ܛܠܐ، ܦܠܚܬ ܬܐ ܓܢܘܟ. ܦܐ ܐܢܐ ܠܐ ܩܒܠܢ، ܝܥܢܝ، ܘܙܘܢ، ܝܥܢܝ، ܐܢܫ̈ܐ ܠܝܬܢ ܗܕܟ ܪܥܫܬܐ ܥܡܘܩܬܐ. ܦܠܐ ܡܬܚܡܠܘܬܘܢ، ܝܥܢܝ، بأن ܐܝܐ ܕܪܩܘܒܠ ܚܕܟܡܐ ܐܢܫ̈ܐ ܝܠܗ، ܝܢ ܕܪܩܘܒܠ ܕܝܘܟܘܢ ܝܠܗ، ܝܢ ܕܪܩܘܒܠ les autres sociétés، منظمات ܐܚܪ̈ܢܐ، ܕܪܩܘܒܠ ܟܚ ܠܐ ܝܠܗ، ܠܐ ܝܠܗ أبداً، أبداً. ܘܐܢܐ ܚܫܒܢ ܒܗܘܐ ܠܗ ܚܕ دور، rôle ܪܒܐ ܐܠ ܕܚܘܝܕܐ. ܐܝܡܢ ܗܘܝܐ ܐܕ رابطة ܩܘܝܬܐ ܘܚܝܠܢܬܐ، ܐܝܒܗ ܐܝܐ ܥܒܕܐ ܗܡ ܚܘܝܕܐ ܡܢ، ܝܥܢܝ، المنظمات ܕܐܚܘܢܘ̈ܬܢ ܐܬܘܪ̈ܝܐ ܘܣܘܪ̈ܝܝܐ، ܝܥܢܝ، ܐܚܢܢ ܡܢܝܢܐ ܕܝܢ ܒܢܩܨܐ ܝܠܗ. ܝܥܢܝ، يمكن ܐܚܘܢܘ̈ܬܢ ܐܬܘܪ̈ܝܐ ܝܪܫܝ، ܐܕܝܘܡ ܟܡܐ ܦܝܫܐ ܐܬܘܪ̈ܝܐ ܒܥܝܪܩ؟ ܠܝܬܢ 10,000. ܒܣ ܐܢܝ ܕܝܢܐ ܝܢ ܓܘ سياسة ܘܐܢܝ ܐܝܬܠܗ، ܒܣ ܐܢܫ̈ܐ ܟܐ ܝܠܗ ܝܢ؟ ܐܢܐ ܡܬܘ̈ܬܐ ܣܪܝܠܗ ܝܢ. ܣܘܪܝܢ ܕܐ أبداً، ܝܥܢܝ هجرة جماعية ܒܩܪܝܐ، ܘܐܚܢܝ ܟܠܕܐ. ܝܥܢܝ ܙܠܝ ܓܒܐ ܕܡܛܪܢ ܕܐܪ̈ܡܢܝܐ الأرثوذكس، ܫܒܬܐ ܕܥܒܝܪܐ، زيارة ܐܠܗ، ܝܐܡܪ ܗܘܚ ܗܘܐ 40,000، ܕܐ ܗܠܐ ܦܝܫܠܗ 8,000. ܘܐܢܐ 8,000 ܐܝܢܐ ܒܪܝܐ؟ ܕܐܟܝ ܒܪܝܐ ܝܥܢܝ؟ ܦܐ ܐܚܢܝ ܠܐ ܥܒܕܚ ܟܘ ܡܢܕܝ، ܦܪܩܚ ܡܢ ܐܕܐ ܐܬܪܐ ܘܒܣܠ ܟܠܗ ܙܕܩܐ ܕܝܢ، حقوق ܕܝܢ، ܘܐܪܥܬܐ ܕܝܢ، ܒܬܝ ܐܚܪ̈ܢܐ ܒܫܩܠܝ ܠܗ ܝܥܢܝ. ܝܥܢܝ ܕܐܗܐ ܩܪܩܘܫ، ܡܬܠܐ ܒܕܘܠܐ. ܐܢ ܐܢܫ̈ܐ ܕܩܪܩܘܫ ܫܒܩܝ ܟܠ ܡܢܕܝ ܘܙܠܐ ܝܢ، ܘܬܦܪܐ ܦܝܫܠܗ ܝܢ ܕܘܟܢ̈ܐ ܡܚܘܪܝܪܐ ܝܥܢܝ. زين، ܒܙܠܐ ܝܢ، ܩܪܩܘܫ تقريباً ܐܝܬ ܗܘܐ 50,000. ܦܐ ܐܢ ܕܝܪܐ ܒܣ 20,000، 30,000. 20,000 ܒܬܝܗܝ ܡܢ ܕܐܢܝ ܕܝܗܝ، ܡܢܝ ܒܬ ܓܘܗ ܝܢ؟ ܒܬܝ ܡܫܠܡܢ̈ܐ ܒܬܝ. ܐܬܐ ܠܗ ܡܫܠܡܢ̈ܐ، ܦܪܩ ܠܗ ܝܥܢܝ. ܐܢܫ̈ܐ ܡܗܓܝܓܝ. ܝܥܢܝ ܬܪܝ ܡܢ ܕܐܢܝ ܦܪܝܫܐ ܝܠܗ. ܦܐ ܐܢ ܐܬܐ ܠܗ ܝܢ ܐܢܝ ܥܒܝܪܐ ܓܘܝܢܝ، ܐܚܢܝ ܚܠܨ ܠܗ ܝܥܢܝ. ܦܬܡܐ ܐܚܢܝ، ܝܥܢܝ ܐܡܪܚ ܠܐܢܫ̈ܐ ܡܣܝܒܪܘ ܩܨܐ ܡܢܕܝ. ܐܚܢܝ ܠܐ ܝܘܚ ܕܪܩܘܒܠ ܐܢܫ̈ܐ ܦܠܛܝ، ܐܬ ܦܠܛ ܐܘܐ ܒܫܩܠ مسؤولية ܕܓܢܗ، ܝܥܢܝ ܫܘܦ. ܒܣ ܐܚܢܝ ܟܐ ܥܕܬܐ ܠܝܒܢ ܡܝܬܚ ܛܠܝܢ طيارات ܘܡܝܬܚ ܛܠܝܢ فيزا ܘܚܙܚ ܠܗ ܒܬܐ ܐܟܐ ܘܡܥܝܫܚ ܠܗ ܘمدارس ܘܚܕ ܡܢܕܝ ܒܘܫ ܪܒܐ ܝܠܗ ܡܢܢ ܝܥܢܝ. ܕܘܠܬܐ ܝܠܗ. ܐܚܢܝ ܠܐ ܝܘܚ ܕܘܠܬܐ ܝܥܢܝ. ܐܚܢܝ ܟܒܝܪܐ، ܥܕܬܐ ܕܝܢ ܟܒܝܪܐ، ܟܒܝܪܐ ܡܣܘܥܕ ܠܗ. ܟܒܝܪܐ ܡܣܘܥܕ ܠܗ. ܝܥܢܝ ܡܢܕܝ ܕܐܬܐ، ܐܚܢܝ وقف، ܝܥܢܝ ܡܢܕܝ ܕܐܬܐ ܠܢ ܡܢ وقف ܝܥܢܝ. ܡܬܘܬܐ ܕܝܢ، ܐܝܐ ܚܘܝܠܗ ܟܠܗ ܐܢܐ ܡܬܘܬܐ ܐܚܪܢܐ. ܐܢܫ̈ܐ ܠܐ ܝܢܐ ܦܨܝܚܐ ܝܥܢܝ ܚܫܒܝ، ܐܢܝ ܟܪܚ ܥܝܫܝ ܗܘܐ ܕܐܟܝ ܕܗܘܐ ܗܘܐ ܒܥܝܫܐ ܒܩܪܩܘܫ ܝܢ ܟܪܡܠܣ. ܬܡܐ ܐܝܬ ܗܘܐ ܠܗ ܚܘܒܕܐ، ܒܬ̈ܐ، ܐܚܢܘܬܘܢ ܗܘܝܬܘܢ ܗܘܐ ܡܪܐ ܕܒܬ̈ܐ ܘܐܪܥܬܐ، ܐܕܝܘܡ ܐܚܢܘܬܘܢ، ܝܥܢܝ، مهاجرين ܝܬܘܢ. ܩܝܬܐ ܒܝܕܘܟܘܢ ܕܐܘ ܕܫܟܘܪܘܢ ܐܠܗܐ. ܙܠܝ ܐܫܬܐ ܓܗ̈ܐ ܙܝܪܝ ܐܢܐ ܡܫܠܡܢ̈ܐ ܣܘܢܐ 3 مليون ܝܥܢܝ. ܗܡ ܬܕ ܐܡܪܢ ܐܚܢܝ ܝܘܚ ܗܕܟ ܡܣܩܛ ܡܫܠܡܢ̈ܐ. ܐܢ ܠܐ ܗܕܘܟ ܗܕܟ ܐܚܢܝ ܠܐ ܝܒܢ ܥܝܫܘܚ ܝܥܢܝ، ܠܐ؟ ܒܥܝܫܐ ܚܘܬ ܕܚܝܡܐ ܝܥܢܝ ܗܕܟ. ܐܠܐ ܐܪܥܐ. ܡܝܐ ܠܝܬ ܠܗ، ܠܒܠ ܠܢ ܐܚܢܝ ܡܝܐ ܐܝܟܠܐ ܕܪܡܢܢܐ ܛܠܐ ܝܥܢܝ. ܥܠ ܐܩܠ ܐܚܬܘܢ ܐܝܬܠܘܟܘܢ ܕܐ ܥܒܕܐ، ܐܝܬܠܘܟܘܢ ܕܐ ܟܪܒܐ، ܫܟܘܪܘܢ ܡܪܝܐ ܝܥܢܝ. ܦܐܢܐ ܝܥܢܝ ܟܒܝܪܐ ܐܝܬܠܝ ܐܘܡܘܕ ܕܐܚܬܘܢ ܟܠܘܟܘܢ، ܗܘ ܕܐܟܝ ܕܝܘܬܘܢ ܒܥܕܬܐ، ܗܘܝܬܘܢ ܚܕ ܚܘܒܐ، ܗܘܝܬܘܢ ܚܕ ܠܒܐ، ܘܐܝܕܬܘܟܘܢ ܒܚܕܕܐ، ܬܕ ܥܒܕܘܬܘܢ ܐܕ ܐܣܘܪܐ ܟܠܕܝܐ، ܘܬܕ ܪܚܫ ܠܩܕܡܬܐ، ܘܣܥܕܘܬܘܢ ܝܠܗ، ܘܐܘܐ ܥܠܡܐ ܟܠܗ ܝܠܗ، ܐܕܝܘܡ ܒܪܐ ܠܗ ܚܕ ܡܢܕܝ ܐܠܘܟܘܢ، ܐܢܝ ܒܫܩܠܝ، ܒܐܟܠܝ ܓܡ ܝܥܢܝ. ܐܢܝ ܒܐܟܠܝ ܓܡܝ، ܒܬ ܦܠܛܝ ܟܠܗ ܕܘܠܬܐ، ܘܙܠܝ ܥܒܕܝ مظاهرة، ܥܒܕܝ اعتصام، ܩܐ سفارة، بالشوارع، ܝܥܢܝ، ܗܕܟ ܢܛܪܝ ܠܘܟܘܢ، ܝܥܢܝ. ܐܢܐ ܫܠܝܐ ܡܢܝ ܡܬܚܡܠ ܗܘܐ أنه ܒܚܕ ܝܘܡܐ، ܒܚܕ ܠܝܠܐ، داعش ܐܬܝܐ ܘܟܠܗ ܐܢܐ ܡܬܘ̈ܬܐ ܫܩܠܐ ܠܗ؟ ܡܢܝ ܡܬܚܡܠ ܗܘܐ؟ ܡܢܝ ܡܬܚܡܠ ܗܘܐ صدام حسين ܗܕܟ ܒܣܢܝܬܘܬܐ ܙܠܐ ܘܦܠܝܛܝ ܠܗ ܘعراق؟ ܕܝܢܝ ܓܘ ܚܠܝܕܐ تاريخ ܬܫܥܝܬܐ ܠܐ ܝܕܥܚ ܠܗ. ܡܢܝ ܡܢܢ ܐܕܝܘܡ ܐܝܒܗ ܗܘܐ ܠܗ ضمان بأنه ܦܠܛ ܘܠܐ ܐܬܐ ܒܟܡܐ؟ ܐܒܘܢܐ ܗܡ ܓܪܓ ܒܪܙܐ ܐܢܐ ܝܘܡܬ̈ܐ ܚܕܒܫܒܐ ܡܚܟܝ ܗܘܐ ܘܚܫܚܢܐ، ܡܦܗܡܝ ܠܗ ܐܢܫ̈ܐ ܡܝ ܝܠܗ le but، الهدف ܕܗܝ رابطة، ܘܡܝ ܝܠܗ ܫܘܠܐ، ܘܓܪܓ ܦܝܫܐ، ܝܥܢܝ، ܠܐ ܦܝܫܐ، ܐܚܢܢ كبيرة ضعفܘܟ، ܝܥܢܝ. ܘܠܐ ܗܘܐ ܠܢ ܚܕ ܬܢܝܬܐ، ܠܐ ܗܘܐ ܠܢ ܚܕ ܙܕܩܐ، ܠܐ ܗܘܐ ܠܢ ܚܕ ܕܘܟܬܐ. ܘܓܘ ܟܠ ܡܢܕܝ ܕܝܠܗ ܒܒܪܝܐ ܒܐܬܪܐ ܕܝܢ ܘܒܥܠܡܐ. ܒܝܪܩ ܐܘ ܐܬܐ، ܒܣ ܬܐ ܕܘܠܬܐ ܝܠܗ، ܘܕܘܠܬܐ ܝܠܗ، ܕܘܠܬܐ ܒܥܒܕܐ ܒܝܪܩ. ܚܙܝ الرابطة المارونية، ܐܝܬܠܗܘܢ ܒܝܪܩ ܕܠܒܢܢ، ܕܐܪܙ، ܟܠܗ، حتى ܡܫܠܡܢ̈ܐ، ܐܝܬܠܗ جمعيات ܘܡܢܕܝ، ܠܝܬ ܠܗ ܚܕ ܓܢܗ. ܠܐ، ܐܠܐ ܐܢܝ ܐܝܬܠܗܘܢ ܚܕ ܛܘܦܣܐ، ܐܡܪܝ ܠܗ logo، ܝܥܢܝ ܛܘܦܣܐ. ܐܚܢܝ ܗܝ رابطة ܘܠܐ ܒܦܠܚܐ ܐܢܐ artistes، ܕܐܝܬܢ فنانين، ܕܥܒܕܝ ܚܕ logo. ܐܕܝܘܡ ܒܐܬܢ ܕܝ ܩܥܢ، ܐܝܬܠܘܟܘܢ ܚܕ logo ܘܚܕ ܥܠܡ. ܠܐ ܗܝܡܫܬ ܦܐܫ، ܠܐ ܝܠܗ مشكلة ܝܥܢܝ. ܠܐ، ܝܥܢܝ، ܐܕ ܒܝܪܩ ܐܘ ܐܬܐ ܝܐ ܕܘܠܬܐ ܝܠܗ، ܕܘܠܬܐ ܐܝܬܠܗ ܥܠܡ. ܐܚܢܝ ܠܐ ܥܒܕܚ ܥܠܡ، ܕܐܟܝ ܒܪܐ ܝܥܢܝ. لكن، ܝܥܢܝ، مثلا ܦܛܪܚܢܐ ܐܝܬܠܗ logo، ܐܘܐ ܐܝܬܠܗ logo، ܡܪܥܝܬܐ ܕܟܪܟܘܟ، ܒܣ ܐܪܒܝܠ ܐܝܬܠܗ ܡܪܥܝܬܐ. ܒܣ ܐܚܢܝ ܟܠܢ ܚܘܬ ܕܚܕ ܟܘܦܢܐ ܝܘܚ ܕܥܕܬܐ ܟܠܕܝܬܐ ܝܥܢܝ. ܠܝܬ ܚܕ ܦܘܪܫܘܢܐ، ܠܝܬ ܚܕ مشكلة ܝܥܢܝ. ܒܣ ܐܘܐ ܓܘ قانون ܕܕܘܠܬܐ ܠܝܬܢ ܒܝܪܩ، ܠܝܬܢ ܒܝܪܩ ܐܠܐ ܕܘܠܬܐ. ܦܪܢܣܐ ܐܝܬܠܗ ܚܕ، ܟܠܗ ܦܪܢܣܝ̈ܐ، ܟܡܐ ܕܐܝܬܠܗ، ܟܠܗ ܚܘܬ ܕܐܕ drapeau ܝܥܢܝ. ܐܠܐ ܡܢ ܕܐܢܝ ܟܠ ܚܕ ܐܝܬܠܗ شعار، ܝܥܢܝ شعار ܝܥܢܝ. ܒܣ ܐܝܕܐ ܟܠ ܐܬܪܐ ܐܝܬܠܗ ܚܕ ܐܬܐ ܓܢܗ، ܚܕ ܒܝܪܩ ܓܢܗ، ܟܠ ܡܠܬܐ ܐܝܬܠܗ ܕܐܗܐ ܒܝܪܩ ܓܢܗ. ܐܚܢܢ ܡܐܟ ܐܬܘܪ̈ܝܐ، ܟܠܕܝ̈ܐ، ܣܘܪܝܝܐ، ܐܚܢܝ ܠܝܬܠܢ. ܝܘܡܐ ܡܐ ܒܝܪܩ ܩܒܠ. ܐܚܢܝ ܠܝܬܠܢ ܒܝܪܩ، ܐܚܬܘܢ ܒܝܪܩ ܕܝܘܟܘܢ ܝܠܗ ܦܪܢܣܐ ܝܠܗ. ܒܝܪܩ ܕܝܢ عراقي ܝܠܗ. ܒܝܪܩ ܕܐܡܪܝܟܝ̈ܐ ܐܡܪܝܟܝܐ ܝܠܗ. ܐܠܐ ܒܓܘ ܕܐܕ ܒܝܪܩ ܐܚܢܝ ܐܝܬܠܢ ܦܪܝܫܘܬܐ ܕܝܢ، ܐܡܪܚ ܠܗ ܐܝ symbole، شعار. شعار. سيدنا، ܐܚܢܢ ܒܝܪܩ ܦܪܢܣܐ ܗܠܒܬ ܩܒܠܚ ܗܘܐ، ܒܣ ܐܚܢܢ ܐܪ̈ܚܐ ܓܘ ܦܪܢܣܐ، ܐܚܢܢ ܩܒܠܚ ܗܘܐ. ܐܝܬ ܠܗ ܕܘܠܬܐ ܝܐ عزيزي. ܐܝܡܢ ܦܝܫܐ ܕܘܠܬܐ ܥܒܕ ܠܘܟ ܒܝܪܩ ܘܥܒܕ ܠܘܟ. symbole ܕܝܢ ܡܐ ܝܠܗ، symbole ܕܝܢ ܡܐ ܝܠܗ، ܐܝ ܐܬܐ ܕܟܠܕܝܐ ܝܠܗ، ܐܬܐ ܕܐܬܘܪܢܝܐ ܝܠܗ، ܐܬܐ ܕܡܐ ܡܢܘܟ ܕܐܪܡܝܐ ܝܠܗ، ܐܝܐ ܝܠܗ ܐܚܢܢ مشكلة ܕܝܢ ܐܘܐ ܒܪ ܓܘܢ، ܓܪܓ ܡܗܕܐ ܝܬܝܐ ܐܝ مشكلة ܩܛܥܬܐ ܨܦܪܐ، ܠܐ ܒܪ مشكلة ܓܘܢ. ܐܝܬ ܡܐ ܝܘܬ، ܡܐ جمعية؟ ܐܢܐ ܥܝܣܐ ܓܙܢܚܝܐ. ܠܐ، ܓܙܢܚܝܐ ܝܥܢܝ. ܫܘܬܦܘܬܐ ܕܐܬܘܪ̈ܝܐ ܟܠܕܝ̈ܐ ܕܦܪܢܣܐ. ܐܘܟܝ، ܐܘܟܝ. ܪܒܐ ܒܪܢ ܫܘܬܦܘܬܐ ܝܥܢܝ. ܐܘܟܝ. ܐܕܝܘܡ ܐܝܬ ܫܘܬܦܘܬܐ ܕܐܬܘܪ̈ܝܐ ܐܝܬܠܘܟܘܢ logo، ܐܝܬܠܘܟܘܢ شعار. ܐܝܐ رابطة ܐܝܬܠܗ شعار. يمكن ܐܢ جمعيات ܐܚܪܢܐ ܐܝܬܠܗ شعار ܕܝܗܝ. ܠܝܬ ܚܕ ܡܢܕܝ ܕܪܩܘܒܠ ܡܢܕܝ ܝܥܢܝ. ܝܥܢܝ ܠܝܬ ܚܕ ܡܢܕܝ، ܩܐ ܟܠܢ ܐܠܐ ܠܒܫܚ نفس الجاكيت، ܠܐ ܝܠܗ مشكلة. Ce n'est pas le nom qui crée l'identité. Parce que si vous voulez une vraie identité, nous sommes tous des êtres humains. ܟܠܢ ܒܪܢܫܐ ܝܘܚ. ܘܟܠܢ ܡܫܒܚ ܠܚܕܕܐ ܒܪܢܫܘܬܐ. ܐܕܝܘܡ ܒܐܘܐ ܙܒܢܐ ܒܪܐ ܠܗ ܫܓܫܐ ܓܘ identité. ܫܓܫܐ. ܒܣܒܒ globalisation، mondialisation. ܘمشكلة ܠܐ ܝܠܗ ܓܒܢ ܓܘ عراق، ܓܒܘܟܘܢ ܝܠܗ، ܡܣܒܒ ܕܡܒܪܒܙ ܠܘܟܘܢ. Le problème n'est pas chez nous en Irak. Chez nous en Irak, il y a un autre point de vue. Et la Ligue chaldéenne est venue de l'Irak, pas de l'extérieur. Parce qu'à l'extérieur, ni parti, ni club, ni n'importe quoi n'est pas capable d'unir. ܐܚܢܘܬܘܢ ܠܝܒܘܟܘܢ ܒܪܝܐ ܡܓܡܘܬܘܢ ܓܢܘܟܘܢ ܚܕܪ ܟܘ ܡܢܕܝ. ܟܘ ܡܢܕܝ ܠܝܒܘܟܘܢ ܦܝ ܥܒܕܘܬܘܢ ܚܘܝܕܐ، ܠܟܠ ܡܢܕܝ. ܡܣܒܒ ܐܕܝܠܗ ܓܘ ܣܪܣܝܠ، ܠܐ ܝܠܗ ܓܘ ܡܪܣܝܠܝܐ. ܐܕܝܠܗ ܓܘ ܒܠܓܝܟܐ، ܠܐ ܝܠܗ ܓܘ ܣܘܝܕ. ܠܝܒܘܟܘܢ، ܘܐܚܢܘܬܘܢ ܙܕܝܐ ܝܘܬܘܢ. ܕܪܣ ܠܝ ܓܡܥܬܢ ܒܪܝܐ، ܐܘ ܡܢܕܝ ܕܒܘܫ ܚܙܐ ܠܝ ܝܠܗ ܙܕܘܥܬܐ. ܙܕܝܐ ܝܘܬܘܢ ܡܢ ܦܫܪܐ، ܙܕܝܐ ܝܘܬܘܢ ܡܢ ܒܪܒܙܬܐ، ܘܠܝܬ ܟܘ ܡܢܕܝ ܕܡܓܡܥ ܠܘܟܘܢ. ܒܣ ܐܚܢܢ ܝܘܚ ܓܘ ܥܝܪܩ. ܥܕܬܐ، ܠܐ ܕܒܘܚ ܥܕܬܐ ܥܒܕܐ ܟܠ ܡܢܕܝ، ܡܣܒܒ ܡܢ ܡܫܪܝܬܐ ܕܥܕܬܐ، ܟܕ ܝܗܘܐ ܬܠܡܝ̈ܕܐ ܕܡܫܝܚܐ ܐܢ ܩܕܡܝ̈ܐ، ܚܕܡܐ، ܡܫܘܪܐ ܠܗܝ ܛܠܒܐ ܡܢܝܗܝ ܡܢܕܝ ܙܘܕܢܐ ܠخدمة ܕܝܗ، ܡܢ ܗܕܟ ܩܡ ܠܗܝ ܫܡܫ̈ܐ. ܓܘ ܟܬܒܐ ܕActes des Apôtres، ܦܪܟܣܝܣ ܕܫܠܝܚ̈ܐ، ܩܡ ܠܗܝ ܫܡܫ̈ܐ، ܩܕ ܥܒܕܝ ܚܕ ܡܢܕܝ ܥܠܡܝܐ. ܫܡܫܘܬܐ ܠܐ ܝܠܗ ܡܐܟ ܩܫܘܬܐ. ܩܫܘܬܐ ܝܠܗ خدمة ܕܐܠܗܐ، ܕܥܕܬܐ، خدمة ܕܐܢܫ̈ܐ، ܪܘܚܢܐܝܬ، ܒܣ ܫܡܫܘܬܐ ܝܠܗ خدمة ܕܐܢܫ̈ܐ ܦܓܪܢܐܝܬ، ܝܥܢܝ corporel، les besoins corporels, aller visiter un malade, porter quelque chose à lui, voilà. ܠܝܒܢ ܐܕܝܘܡ ܚܘܚܘܟ appartenance ou identité. On peut pas mélanger l'appartenance et l'identité. On ne peut pas. فܐܢܐ ܡܟܒܢ، ܝܥܢܝ ܛܠܒܢ ܡܢܘܟܘܢ أنه ܡܓܪܒܘܬܘܢ، ܚܙܘܬܘܢ، ܟܠ ܓܪܒܐ ܕܒܪܐ ܠܗ ܩܡ، ܝܥܢܝ ܒܢܫܢ ܐܚܪܝܐ، ܐܘܐ ܥܒܕܢ delete، ܡܫܘܢܝ ܠܗ. ܩܝ، ܐܕܝܘܡ ܐܢ ܐܬܐ ܟܒܬ ܒܢܬ ܒܝܬܐ، ܐܚܘܢܘܟ ܠܝܬ ܠܗ علاقة ܒܝܘܟ. ܒܝܬܐ ܕܝܘܟ ܝܠܗ، ܒܟܬܘܟ ܝܠܗ، ܕܝܠܘܟ ܝܠܗ. ܟܠ ܚܕ ܒܥܒܕ ܠܗ ܒܝܬܐ ܕܓܢܗ. ܐܢ ܐܬܐ ܠܗ ܒܟܬܘܟ ܐܚܘܢܘܟ ܡܕܚܠ ܠܗ ܒܫܘܠܘܟ، ܒܐܡܪܬ ܠܗ، ܟܒܝܪ ܥܒܕܢܝ ܒܝܬܐ. ܐܘܐ ܒܝܬܐ ܛܠܝ ܝܠܗ، ܛܝܠܝ ܝܠܗ. سيدنا ܦܛܪܝܪܟ ܝܠܗ ܦܛܪܝܪܟ ܒܒܠ على الكلدان. ܠܝܒܐ ܐܡܪ ܚܕ ܚܒܪܐ ܠܣܘܪܝܢ، ܝܢ ܠܝܥܩܘܒܝܐ، ܝܢ ܠܐܪܡܢܝܐ. قانون ܠܐ ܝܩܒܠ. ܟܒܐ 1 ܡܠܝܘܢܐ ܕܟܠܕܢ ܕܝܠܗ ܓܘ ܥܠܡܐ، ܐܢ ܟܠ ܚܕ ܡܢܝܗܝ ܕܪܐ ܒܠܐ، ܦܠܛ ܡܢ ܓܝܒܗ ܚܕ 10 ܝܘܪܘ، ܦܫܬܐ، ܡܫܕܪ ܛܠܢ، ܐܢܐ 10 ܡܠܝܘܢ ܝܘܪܘ، ܐܝܒܢ ܦܬܚܚ مدرسة، ܐܝܒܢ ܥܒܕܚ ܫܘܠܐ، ܒܣ ܐܢ ܛܠܒ ܠܗ ܡܢ غير جماعات، ܫܘܕ ܗܘ ܫܡܝ ܣܘܪܝܐ، ܫܘܕ ܝܠܗ ܢܫܘܬܢ، ܫܘܕ ܡܚܟܝ ܠܫܢܢ، رابطة ܠܝܬ ܠܗ علاقة ܒܠܫܢܐ. ܐܝܬ ܠܗ علاقة ܒدستور ܕܐܝܬ ܠܗ. وحتى ܚܕ ܡܫܝܚܝܐ ܠܐ ܓܒܐ ܐܘܠ، okay، ܠܝܬ ܠܝ ܫܘܠܐ ܒܝܘܟ. ܐܘܐ ܒܐܢܓܠܝܙܝ ܐܡܪܝ ܠܗ lobby. Lobbying، ܝܥܢܝ lobby. ܚܠܩܘܟ ܚܕ lobby ܟܠܕܢܝ ܥܠܡܝܐ، ܫܡܫܐ، ܫܡܫܘܬܐ. ܚܕ ܡܢܕܝ، ܒܣ ܐܢܐ ܒܚܫܒܐ ܐܘܐ ܡܐܟ ܚܕ ܐܢܫܐ ܕܐܝܬ ܠܗ ܚܕ جرح ܚܝܟ ܠܗ، ܐܡܪܗ. ܐܝܐ، ܐܘܐ ܚܒܪܐ ܚܝܟ ܠܗ ܚܕ قصة، ܚܕ ܕܘܟܐ ܕܡܡܪܝܐ ܗܘܐ. ܣܒܒ ܐܚܢܢ ܐܢܐ ܫܢ̈ܐ ܘܕܪ̈ܐ ܠܐ ܝܘܚ ܚܕܐ. ܠܐ ܝܘܚ ܚܕܐ. ܒܣ ܐܢܐ ܒܒܝ ܟܠܕܢܝܐ، ܓܘܝܪܐ ܚܕܐ ܐܬܘܪܝܬܐ. ܐܢܐ ܠܐ ܝܘܢ ܬܪܝ ܐܢܫ̈ܐ. ܐܢܐ ܐܬܘܪ̈ܝܐ ܚܠܘܬܝ ܝܢܐ. ܟܒܝ ܠܝ ܘܟܒܢ، ܘܩܡ ܟܕ ܝܗܘܐ ܥܡܪ ܕܝܝ 16 ܫܢ̈ܐ ܒܣܡܢܝ، ܐܬܐ ܠܗ ܟܒܝ ܥܒܕܝ ܠܝ ܡܛܪܢ. ܩܝܠܐ ܦܝܫܠܘܟ. ܠܐ، ܡܢܕܡ ܠܝ، ܡܢܕܡ ܠܝ. ܦܝܫܢ ܗܘܐ ܡܛܪܢ، ܒܪܘܢܢ ܝܘܬ ܘܬܪܝ ܣܗܡܐ ܕܝܠܗ ܠܚܠܘܬܗ. ܝܥܢܝ ܐܝܐ، ܐܢܝ غير شكل، ܐܢܝ غير شكل ܐܝܬ ܗܘܐ ܠܗ فكرة. ܠܡܗܝ ܠܝ ܐܢ ܬܝܪ̈ܝܐ، ܟܒܝ ܗܘܐ ܬܝܪ̈ܝܐ، ܐܘܓܚ ܕܚܠܘܬܝ ܥܒܕܝ ܗܘܐ ܠܗ ܚܕ ܡܛܪܢ. ܐܢܝ غير ܚܝܪܬܐ ܝܠܗ ܠܡܛܪܢ. ܐܚܢܢ غير ܚܝܪܬܐ. ܐܚܢܢ ܥܒܪܬܢ ܓܘ ܟܬܘܠܝܟܝܐ. ܝܥܢܝ، nous sommes devenus catholiques, ça nous a apporté du bien. Ça nous a apporté du bien. Nous sommes convaincus que nous ne sommes pas les suiveurs du pape. ܦܦܝܐ. ܠܐ ܝܘܚ ܦܦܝܐ ܐܚܢܢ. ܝܘܚ ܩܬܘܠܝܩܝ̈ܐ. ܘܥܕܬܐ ܕܡܕܢܚܐ ܗܡ ܝܠܗ ܩܬܘܠܝܩܝܬܐ. ܫܡܗ ܝܠܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ. ܝܥܢܝ ܡܪܝ ܕܢܚܐ ܝܗܘܐ ܦܦܐ ܕܡܕܢܚܐ، ܘܦܦܐ ܕܝܢ ܝܗܘܐ ܦܦܐ ܕܡܥܪܒܐ. ܟܕ ܥܒܕ ܠܗ ܡܪܝ ܣܘܠܩܐ ܚܘܝܕܐ ܫܢܬܐ ܕ1452، 552. ܟܕ ܥܒܕ ܠܗ ܚܘܝܕܐ، يمكن ܫܥܪܗ أنه ܣܢܝܩܐ ܝܠܗ ܕܥܕܬܐ ܦܬܚܐ. ܗܘ ܙܒܢܐ ܦܬܚܐ ܝܗܘܐ ܕܪܡܢܐ. ܐܕܝܘܡ ܡܓܡܘܥܐ ܓܢܐ ܠܓܢܐ ܝܠܗ ܕܪܡܢܐ ܒܣܒܒ ܕعولمة، ܒܣܒܒ ܕmondialisation. ܐܝܐ ܝܠܗ مشكلة. ܐܡܝܪܗ سيدنا، شيعة ܒܓܝܠܐ ܠܓܢܗ، سنة ܒܓܝܠܐ ܠܓܢܗ، ܐܪ̈ܡܢܝܐ ܒܓܝܠܐ ܠܓܢܗ. ܐܢ ܐܢܐ ܚܙܐ ܠܝ، ܕܪܣ ܠܝ ܠܐܪ̈ܡܢܝܐ، ܙܠ ܠܝ ܠܐܡܪܝܟܐ ܘܙܠ ܠܝ ܠܐܪܡܝܢܝܐ، ܚܙܐ ܠܝ ܐܝܬܠܢ ܐܝ مشكلة ܕܐܝܬܠܢ ܐܚܢܢ. ܠܐ ܝܠܗ، ܡܢ ܒܪܒܙ ܠܘܟ، ܠܐ ܝܘܚ ܡܟܦܫܬܐ ܓܢܘܟ. ܦܐ رابطة الكلدانية، ܐܣܘܪܐ ܟܠܕܝܐ، la Ligue chaldéenne, c'est simplement une affaire de logistique pratico-pratique. C'est vraiment très simple. بسيطة ܝܠܗ. ܠܐ ܡܥܩܕܘܬܢ ܝܠܗ، ܘܠܐ ܡܬܘܬܢ ܡܐܟ ܕܐܡܪܝ ܦܪܢܣܝ̈ܐ، il faut pas mettre des bâtons dans les roues.